que vous m'avez donné la nouvelle vie. ເຫັນບໍ່ລະ? Que vous m'avez donné la chance. ເຫັນບໍ່ລະ ພີ່ນ້ອງ? ເຂົາໃຫ້ໂອກາດຂ້າພະເຈົ້າເກີດໃໝ່ ເລີ່ມຕົ້ນຊີວິດໃໝ່ ເຖິງແມ່ນວ່າຈະລົດຊັ້ນລົງມາ. ເຈົ້າເຄີຍເປັນ infirmier auxiliaire ຢູ່ເມືອງລາວ, ມາຢູ່ນີ້ຂ້າພະເຈົ້າກໍເປັນ aide-soignant ກໍພໍໃຈ ເພາະວ່າຊິໄປຮຽນຕໍ່ກໍຊ້າແລ້ວ, ໃຫ້ລູກຮຽນຈົບດີກວ່າ, ເປີດໂອກາດໃຫ້ລູກດີກວ່າ. ນີ້ຄວາມຈິງ. ຢູ່ບ້ານນີ້ນະ ເຮັດຫຍັງກໍດ້ວຍຄວາມຊື່ສັດ, ດ້ວຍຄວາມບໍລິສຸດ, ເປັນຄວາມພາກພູມໃຈ, ໄດ້ເງິນມາແບບບໍລິສຸດ. ບໍ່ມີການສໍ້ລາດບັງຫຼວງ, ບໍ່ມີການເອົາລັດເອົາປຽບ, ທຸກກີບທຸກສະຕາງໄດ້ມາເຂົ້າບ້ານ. ທ້າຍວັນພະຫັດ ເຫັນເງິນເຂົ້າມາ, ເຂົາໃຫ້ເຊັກມາ. ພູມໃຈ. ແຕ່ລະທິດໄດ້ 1,000 ກວ່າໂດລາ. ຂ້າພະເຈົ້າດີໃຈ. ເບີກເຊັກແຕ່ລະທິດໄດ້ 1,000 ກວ່າໂດລາ. ບັດລຸ້ນລູກມານີ້ເຂົາໄດ້ກວ່າ. ບໍ່ເປັນຫຍັງ, ເຂົາຮຽນຢູ່ນີ້, ເຮົາມາແຕ່ເມືອງລາວ, ແມ່ນບໍ່? ນີ້, ອັນນີ້ແຫຼະຄືຄວາມຈິງ. ເພິ່ນວ່າຢາກໃຫ້ເພິ່ນເຮັດໜັງສືຂໍຕົວໃຫ້ນາງນານາຊາດສົ່ງຜູ້ຮ້າຍລີ້ໄພຂ້າມແດນກັບຄືນປະເທດ. ເບິ່ງຊິເວົ້າອອກບໍ່ ຈັກຄຳບໍ່? ເພິ່ນວ່າ ໂອ້ຍ ທຸຍ ຜູ້ໃດຜູ້ຮ້າຍຂ້າມແດນ? ຂ້າພະເຈົ້າບໍ່ແມ່ນຜູ້ຮ້າຍ. ເຂົາກວດສອບມາແລ້ວ ບໍ່ມີຜູ້ຮ້າຍຈັກຄົນ. ມານີ້ແມ່ນເປັນວິກຕິມຈາກນ້ຳມືຂອງບັກວົງສະຫວັນ ແສງຄຳຫຍອງ ທີ່ໄລ່ຂ້າໄລ່ແກງ. ດຽວນີ້ເຂົາເມືອຢາມເມືອງລາວຫັ້ນ ມຶງກໍຂ້າແທ້ແມ້, ມຶງຢາກຂ້າກໍໄດ້, ພວກເຂົາໜີຈາກມຶງຫັ້ນນະ. ເບິ່ງມັນໄປສະຫຼອງວັນທີ 2 ທັນວາ ກໍມີຫຼາຍຄົນເຕີບ. ອີໜ້າໃຫຍ່ ອີໜັງຍານ ອີເຖົ້າໜ້າ ອີເຖົ້າໜັງຫຍາບຫັ້ນນະ. ອີເຖົ້າໜັງຫຍາບອາເມລິກາມັນໄປ, ມຶງກໍໄປແທ້ແມ້, ມ້ຽນມັນແທ້ແມ້. ໄປນະແມ້, ອີເຖົ້າໜັງຫຍາບຫັ້ນມັນໄປຫັ້ນນະ. ບັກໜ້າຈືດກໍໄປຫັ້ນນະ. ມຶງກໍໄປມ້ຽນຕິພວກນີ້ກໍໄດ້. ຕາແຕກ ສູບໍ່ເຫັນບໍ່ຄວາມຈິງ? ພວກສັດເດຍລະສານ, ພວກສັດນະລົກເກີດມາເກີດ. ເກີດມາກໍເສຍຊາດຊື່ໆ, ບໍ່ຮູ້ຈັກຜິດຈັກຖືກ. C'est la vérité ແມ່ນບໍ່? C'est la vie ແມ່ນບໍ່? ເຫັນບໍ່? ເຮົາເກີດຢູ່ອາເມລິກາ, ເຮົາ une nouvelle vie ແມ່ນບໍ່? ເຮົາເປັນ newborn ແມ່ນບໍ່? ໄດ້ສິດ ໄດ້ສຽງ ໄດ້ໂອກາດແມ່ນບໍ່ ທ່ານພົມມາ? ແມ່ນບໍ່? ນີ້ ດັ່ງນັ້ນ ການເກີດໃນອາເມລິການີ້ ຖ້າເຈົ້າຊາບຊຶ້ງຂອງເຂົານະ, ເຂົາໃຫ້ໂອກາດເຈົ້າເບິດ, ເຂົາໃຫ້ເຈົ້າ opportunity. ເຈົ້າມີ opportunity ແມ່ນບໍ່ ຍາລຸງໂພ? ໃຫ້ລູກເຈົ້າໄດ້ມີໂອກາດຮຽນ, ໃຫ້ລູກເຈົ້າມີໂອກາດໄດ້ສຶກສາຈົນເປັນສາດສະດາຈານ, ຈົນເປັນດັອກເຕີ, ຈົນເປັນປະລິນຍາເອກ ປະລິນຍາໂທ. ດັ່ງພີ່ນ້ອງມົ້ງໃນອາເມລິກາ, ຂ້າພະເຈົ້າຕົບມືໃຫ້. Thank you ພີ່ນ້ອງມົ້ງ. ເຫັນບໍ່ລະ? ເຂົາເຈົ້າ united, ເຂົາເຈົ້າລວມເຜົ່າພັນເຂົາເຈົ້າ ສະຫຼອງປີໃໝ່ ແລະ ສະແດງບົດບາດເຄົາລົບເຈົ້າຟ້າຊາຍສຸລິວົງສະຫວ່າງ, ຮັບຕ້ອນເຈົ້າຟ້າຊາຍສຸລິວົງສະຫວ່າງ ດັ່ງເປັນບັນພະບຸລຸດອັນກ້ອງກຶກດັງໄກ ໃຫ້ຕ່າງປະເທດໄດ້ຮັບຮູ້ວ່າມີຜູ້ນຳ, ມີ leadership, ມີພະເຈົ້າແຜ່ນດິນ, ມີລາຊະວົງ. ນັ້ນຄືກຽດສັກສີທີ່ຄົນມົ້ງເຂົາເຮັດ. ມີເຈົ້າໜ້າທີ່ບ້ານເມືອງມາຍອມຮັບ ແລະ ຮັກສາຄວາມປອດໄພ, ລ້ຽງດູປູເສື້ອຢ່າງໃຫຍ່ຫຼວງ. ເຫັນແລ້ວບໍ່? ລາວພວກເຮົານີ້ ພວກເຮົາຕ້ອງເອົາຕົວຢ່າງ. ບໍ່ຫຼ້າບໍ່ສວຍ ຍັງມີໂອກາດ, ບໍ່ມີໂອກາດກໍສ້າງໂອກາດຂຶ້ນມາ. ປຸ້ມລຸມສາມັກຄີກັນຂຶ້ນ, ເສຍສະຫຼະ. ນີ້ຄືຄວນເຮັດຄວນທຳ. ໜ້າຈະທຳມາຕັ້ງນານແລ້ວ, ແຕ່ວ່າໂອກາດມັນບໍ່ໃຫ້. ຕອນນີ້ໂອກາດມັນໃຫ້ແລ້ວ. ເຫັນພາບແລ້ວ, ລຸງກາບເຄົາລົບ ນີ້ ຫ້ອງທ່ານນັບຖື ຫົວໃຈຂອງລາວ. ນັ້ນ ນາລົງກໍເຫັນແລ້ວແມ່ນບໍ່? ນັ້ນລະ ນັ້ນລະ. ໃຜຊິຢາກກັບຄືນໄປກິນອົບໝາ? ມີແຕ່ຊິສົ່ງໄປໃຫ້ບັກທອງລຸນອົບໝາຫັ້ນນະ. ພວກກິນອົບໝາສະໝອງມັນບໍ່ມີ ບໍ່ປ່ຽນເດ້. ມັນບໍ່ຍອມຮັບຄວາມຈິງເດ້ ພວກກິນອົບໝານີ້ນະ ພີ່ນ້ອງ. ມັນຕ່ຳຊາມຂະໜາດນັ້ນແຫຼະ. ເຫັນແລ້ວບໍ່? ຄວາມແຕກຕ່າງເດີ ບັກພະພິລົມເດີ. ຄວາມແຕກຕ່າງເດີ ວົງສະຫວັນເດີ. ອັນນີ້ແຫຼະເລື່ອງຄວາມແຕກຕ່າງວ່າ ຄົນຕ່າງຊາດຢູ່ໃນອາເມລິກາ ໃນການາດາ ຫຼາຍຊາດ ເປັນຫຍັງພວກເຈົ້າຈັ່ງຢູ່ນຳກັນໄດ້? ເປັນຫຍັງພວກເຈົ້າຈັ່ງບໍ່ໄດ້ຜິດກັນ? ເປັນຫຍັງພວກເຈົ້າຈັ່ງບໍ່ໄດ້ຈຳແນກເຊື້ອຊາດ? ເພາະວ່າມັນຄົນລະກໍລະນີ ຄົນລະເງື່ອນໄຂ ຄົນລະເຫດຜົນ. ຢູ່ໃນລາວນັ້ນ ແກວເຂົ້າມາຍຶດຄອງ. ເອົ້າ ຄັນຊັ້ນອາເມລິກາເຂົາບໍ່ໄດ້ເຂົ້າໄປຢູ່ລາວ ເປັນຫຍັງເຈົ້າດ່າອາເມລິກາທຸກມື້? ອາເມລິກາບໍ່ໄດ້ໄປຢູ່ລາວເດ້ ແຕ່ກີ້ກໍໄດ້. ເຂົາບໍ່ໄດ້ມາຍາດຄ້າຍາດຂາຍ ເຂົາບໍ່ໄດ້ມາຍາດເປີດຕະຫຼາດ ເຂົາບໍ່ໄດ້ມາຍາດຊື້ໄກ່ຊື້ເປັດຊື້ໝູເດ້ ອາເມລິກາແຕ່ກ່ອນນະ. ເຂົາເອົາເງິນມາຊ່ວຍ ເຂົາມາຊ່ວຍຢູເສດ ເຮັດນາລວມ ເຮັດເສດຖະສາດ. ພໍ່ລຸງຂ້ອຍລອດລົ້ມລອດຕາຍຈາກພວກເຈົ້າສະໄໝນັ້ນ. ພໍ່ລຸງເຈົ້າໄປເຮັດຫຍັງ ເຈົ້າລອດລົ້ມລອດຕາຍ? ພໍ່ລຸງເຈົ້າໄປເຮັດຫຍັງ? ໄປເລຍຂີ້ແກວ? ໄປທໍລະຍົດ? ໄປເຮັດຫຍັງພໍ່ລຸງເຈົ້າ? ພໍ່ລຸງເຈົ້າໄປເຮັດຫຍັງ? ເຈົ້າໄປຂົນແກວມາຕີປະເທດລາວແມ່ນບໍ່ ພໍ່ລຸງເຈົ້ານັ້ນນະ? ວົງສະຫວັນ ເຈົ້າຄືຄຽດຄືແຄ້ນແທ້ກັບຄົນລາວນີ້ນະ? ເຈົ້າຄືຮັກແທ້ແກວເຈົ້ານະ? ລັດທິອຸບາດເຈົ້ານັ້ນນະ? ເຂົາຖິ້ມແລ້ວກາກ່ຽວຄ້ອນຕີນັ້ນ ເຂົາຖິ້ມແລ້ວ ລັດທິຄອມມິວນິດມັນເປື່ອຍເຫຍື່ອຍແລ້ວ ແມ້ແຕ່ຣັດເຊຍມັນກໍບໍ່ເອົາແລ້ວ. ເຂົາຍັດເຊັດກົ້ນແລ້ວ ທຸງກາກ່ຽວຄ້ອນຕີ ເຂົາເຊັດກົ້ນແລ້ວ. ເອົາມາຢູ່ນີ້ ຂ້າພະເຈົ້າກໍຊິມາເຊັດກົ້ນ ພີ່ນ້ອງ. ເຂົາໄປແກ້ງຂີ້ແລ້ວ ພີ່ນ້ອງ ຂໍໂທດເດີ. ຜ້າລາຍແກ້ງຂີ້ເຊັດກົ້ນ ຍັງເອົາມາບູຊາຢູ່ ເອົາມາງຳຫົວຢູ່ ບັກແສງຄຳຢອງ ບັກວົງສະຫວັນ. ພໍ່ລຸງມຶງລອດລ້ອມລອດຕາຍຍ້ອນຫຍັງ? ຮູ້ຈັກເງື່ອນໄຂບໍ່? ພໍ່ລຸງມາເຮັດຫຍັງ? ພໍ່ລຸງມຶງໄປລັກຄວາຍບໍ່? ພໍ່ລຸງມຶງຖືອາວຸດກະບົດບໍ່? ພໍ່ລຸງມຶງທໍລະລາດບໍ່? ນີ້ ຄົນລາວເຂົາບໍ່ໄດ້ມີບັນຫາ ເຂົາຢູ່ນຳກັນ. ຂະໜາດໄປຖືອາວຸດໄປລັດຍິງລົດໝູ່ ເຂົາກໍຍັງຮ້ອງເຂົ້າມາລວມກັນ ເຂົາອະໄພຍະໂທດຕັ້ງນານ ແລ້ວເຂົາຍັງຈ່າຍເງິນຄືນຫຼັງໃຫ້ອີກ 23 ປີ ເພແບັກ. ເຊີນເຂົ້າມາແລ້ວ ມາໃນເມືອງແລ້ວ ພວກຄວາຍບໍ່ຈັກບ່ອນນັ່ງ. ເຊີນເຂົ້າມາຢູ່ໃນເມືອງ ລ້ຽງເຂົ້າລ້ຽງນ້ຳ ລ້ຽງດູປູເສື່ອ ເອົາເຮືອນໃຫ້. ພໍ່ລຸງມັນເປັນກະບົດ ຈັບປືນຫາລົດລັດຍິງຄົນ ແມ່ນບໍ່ ຫຼືບໍ່ແມ່ນ? ຖາມວ່າຄົນວຽງຈັນ ຄົນສະຫວັນນະເຂດ ເຂົາໄປລັດຍິງມຶງຫວາ? ເຂົາໄປຈອບຍິງມຶງຫວາ? ລອດລົ້ມລອດຕາຍນະ. ບາດນີ້ກິນນ້ຳສາບານແລ້ວວ່າສ້າງສັນຕິພາບ ພີ່ນ້ອງ. ສຸວັນນະພູມມາ ສຸພັນນະວົງ ຫົວເຕີຫົວເຕີນ ພວກມັນສາບານນ້ຳວ່າຈະຊື່ສັດຕໍ່ກັນ ຈະບໍ່ຂີ້ຄົດທໍລະຍົດ ຈະຢູ່ຮ່ວມກັນ ລວມລາວຄັ້ງສຸດທ້າຍວ່າຊັ້ນ. ຍາມໃດພະເຈົ້າຊີວິດກໍເຊີນມາລວມລາວຢູ່ຕະຫຼອດເວລາ. ແຕ່ສຸດທ້າຍ ພວກມັນກໍເຂັ່ນຂ້າຮາວີຄືເກົ່າ ໄລ່ຂ້າໄລ່ແກງຄືເກົ່າ ຫາເລື່ອງໃສ່ຄືເກົ່າ ຍຶດເອົາເຮືອນເອົາຊານເຂົາ ປຸ້ນເອົາເຮືອນເອົາຊານເຂົາ. ພໍ່ລຸງມຶງນັ້ນແຫຼະໂຕໂຈນນະ ສົມນ້ຳໜ້າມັນຕາຍແລ້ວ ພໍ່ລຸງມຶງຫັ້ນນະ ຕາຍແລ້ວ ພໍ່ລຸງມຶງນະ ບໍ່ຕ້ອງເວົ້າ ກູຮູ້ແລ້ວວ່າພໍ່ລຸງມຶງຕາຍແລ້ວ. ໃຫ້ຄິດເອົາ ໄປຄິດວ່າພໍ່ລຸງມຶງຕາຍຍ້ອນຫຍັງ? ພໍ່ລຸງມຶງເປັນກະບົດ ໄປນຳລັດທິອຸບາດເຂົ້າມາ. ຕັ້ງແຕ່ພວກມຶງ ພໍ່ລຸງມຶງໄປເອົາລັດທິຄວາມອຸບາດເຂົ້າມານີ້ ຄົນລາວເກີດມາບໍ່ເຄີຍແຕກໜີຈາກປະເທດ. ໄມ່ເຄີຍເປັນອົບພະຍົບ. ໃນຊີວິດຂອງຜົມກໍໄມ່ຮູ້ຈັກວ່າອົບພະຍົບຄືອະໄລນະ ພີ່ນ້ອງຄົນໄທທີ່ຮັບຟັງຮັບຊົມ. ເຫດຜົນທີ່ມີ ໄມ່ເຄີຍພັດຈາກບ້ານເກີດເມືອງນອນ, ໄມ່ເຄີຍໄດ້ໜີຫົວຊຸກຫົວຊົນ, ໄມ່ເຄີຍເຈີຊີວິດເປັນອົບພະຍົບ, ໄມ່ເຄີຍເລີຍ. ແຕ່ມາເຈີຕອນທີ່ມາຢູ່ໜອງຄາຍ, ມາຢູ່ນະຄອນພະນົມ, ມາຢູ່ປະເທດໄທ 5 ປີ ມັນທໍລະມານແຄ່ໄຫນ? ອົບພະຍົບເປັນໝື່ນເປັນແສນເປັນລ້ານ ມີຫຼັກຖານໝົດ. ແມ່ນໃຜວ່າບໍ່ມີຫຼັກຖານ? ບັກຫົງສະຫວັນ ມີຫຼັກຖານເບິດ. ໜີແຕ່ສົ້ງຄາຄິງ ເສື້ອຄາຄິງ ພວກມຶງຍັງຕາມມາລັງຄວານ. ດຽວນີ້ບອກວ່າເຊີນພີ່ນ້ອງລາວກັບບ້ານສ້າງປະເທດ ສົ້ນຕີນ ຕີນອັດປາກບັກທອງລຸນຫັ້ນ. ມຶງຊິເອົາຫຍັງມາຄ້ຳປະກັນວ່າກູຈະກັບຄືນໄປສ້າງປະເທດນຳມຶງ? ບັກວົງສະຫວັນ ການນຳພັກລັດເພິ່ນກະບໍ່ໄດ້ຖິ້ມປະລູກຫຼານຂອງເພິ່ນ ບໍ່ຄືທຸກມື້ນີ້. ມຶງເຊື່ອຫຼາຍເນາະ ການນຳພັກລັດມຶງຫັ້ນນະ ເຊື່ອຫຼາຍເນາະ. ສົງໄສມຶງນີ້ເປັນສະໝອງຄວາຍແລ້ວ ບໍ່ໄດ້ເປັນຄົນແຫຼະ. ຕາມຶງບໍ່ເຫັນຄວາມຜິດຄວາມຖືກ, ມຶງບໍ່ຈັກຜິດຈັກຖືກ. ການສຶກສາຕ່ຳປານນີ້ນະ ມາຖຽງກັບລຸງ, ລຸງຍັງໃຫ້ໂອກາດມຶງຖຽງນະ, ຄຶດເອົາ. ມຶງຕ່ຳຫຼາຍການສຶກສາ, ບໍ່ສາມາດມາໂຕ້ຖຽງໄດ້, ດີເບດບໍ່ໄດ້, ຕິດອັນດັບບໍ່ໄດ້ຄົນແບບນີ້ນະ. ຖຽງແບບໜ້າຊູຊີ ໜ້າດ້ານໆ ໄປແບບແກວຫັ້ນນະ. ໄມ່ມີເຫດຜົນ, ໄມ່ພຽງພໍເຫດຜົນນັ້ນນະ. ຂະໜາດຜູ້ນຳມຶງກໍຍັງຍອມຮັບແລ້ວ. ພີ່ນ້ອງລາວນອກວ່າຊັ້ນ, ຢາກໃຫ້ພີ່ນ້ອງລາວນອກກັບຄືນມາສ້າງສາບ້ານເມືອງນຳກັນ. ບ້ານເມືອງເຮົາດຽວນີ້ຕ້ອງການທຸກຄົນວ່າຊັ້ນ. ໂອ້ຍ ຂ້າພະເຈົ້າອອນຊອນໃຈຫຼາຍ, ຢາກຮ້ອງຢາກໄຫ້ ຊາບຊຶ້ງໃຈທ່ານທອງລຸນຮ້ອງກັບບ້ານ. ໂອ້ຍ ມີແຕ່ອີເຖົ້າໜັງຫຍາບແລ້ວ, ມັນຫາບສັງຂານໄປ, ໄປຈັກໜ່ອຍມັນກໍຕາຍແລ້ວ. ອີເຖົ້າໜັງຫຍາບ ມັນຊິໄປສ້າງບ້ານຫຍັງ? ມັນກັບຄືນໄປສະຫວາມິພັກ ອີຫ່າແດກມັນນັ້ນນະ, ອີຫ່າໜັງຫຍາບ. ເຖົ້າກໍບໍ່ເຖົ້າບໍ່ເປັນຕາຮັກ, ເຖົ້າກໍບໍ່ເຖົ້າເປັນຕາແພງ, ເຖົ້າເປັນຕາຊັງ ອີສັນດານໜ້າຍັກ. ໃຈມັນເປັນຍັກ, ໃຈມັນເປັນມານ. ມັນຊ້ຳເຕີມພວກລາວຢູ່ໃນຕ່າງປະເທດ. ມັນກີດກັ້ນກີດຂວາງ ອີຍັກ, ອີຍັກຄີນີ. ຮູ້ຈັກບໍ່ໃຜເປັນອີຍັກຄີນີທີ່ກູດ່ານີ້ນະ? ເອີ ແມ່ນບໍ່ລະ? ອີຍັກຄີນີນະ ພວກທ່ານຮູ້ຈັກບໍ່? ມັນກະລີບ້ານກະລີເມືອງ. ກັດຕະແຫ້ວນັ້ນແຫຼະ, ໃຫ້ມັນໄປກັດຕະແຫ້ວພຸ້ນແຫຼະ. ໃຫ້ພີ່ນ້ອງຄິດເບິ່ງ, ຄວາມຈິງມັນປາກົດແລ້ວດຽວນີ້ນະ, ເຫດຜົນມັນປາກົດແລ້ວ, ປະຈັກແລ້ວ. ພີ່ນ້ອງມົ້ງຊົນຊາດຊົນເຜົ່ານ້ອຍໆ ຖືກພວກມັນຂ້າລ້າງເຜົ່າພັນ. ຄົນລາວກໍຖືກພວກມັນກີດກັນຂ້າລ້າງເຜົ່າພັນ. ດັບສູນມັນບອກ. ຂ້າພະເຈົ້າມີຫຼັກຖານ ມັນບອກດັບສູນນີ້ນະ. ຕໍ່ໜ້າຕໍ່ຕາຂ້າພະເຈົ້າມັນກໍເວົ້າ, ຕ້ອງນຳຕັດຮາກຖອນໂຄນດັບສູນ. ຄວາມຄິດຢາກດັບສູນຄົນລາວນີ້ນະ ມັນຄິດແຕ່ຕົ້ນພຸ້ນນະ, ມັນຊິດັບສູນເຊື້ອຊາດລາວ ເພື່ອຊິໃຫ້ເຈັກໃຫ້ແກວມາຢູ່ປະເທດ, ແລ້ວມັນຊິສວຍໂອກາດ, ມັນຊິສະເຫວີຍສຸກນະ. ເພິ່ນໃຫ້ໂອກາດກັບອົກກັບໃຈແລ້ວ ທຸຍ. ຜູ້ໃດໃຫ້ໂອກາດກັບອົກກັບໃຈ? ໃຈຊິຂາດແລ້ວ ຢາກກັບອົກກັບໃຈນີ້ ໂອ້ຍ ໃຈຊິຂາດແລ້ວ. ວົງສະຫວັນ ໂອ້ຍ ຢາກກັບໄປຫາເດ້, ຢາກກັບໄປຫາເດ້ ທ້າວວົງສະຫວັນ. ຢາກກັບໄປເປັນຂ້ອຍທ້າວທອງລຸນ ສັດລູກໄຟນີ້ນະ ຢາກກັບຫຼາຍ. ອົງທອງລຸນເອີຍ, ອົງສອນໄຊ, ອົງສອນໄຊນີ້ປົກຄອງປະເທດອັນດີຫຼາຍເດ້ ອົງສອນໄຊເນ່ຍ. 50 ປີແລ້ວເດ້ ອົງສອນໄຊປົກຄອງປະເທດນີ້ນະ, ມີແຕ່ຄວາມຈົບຄວາມງາມເດ້ ອົງສອນໄຊນີ້ນະ. ອົງທອງລຸນກໍນອນນຳລູກໄຟ, ອົງສອນໄຊກໍໃຊ້ສະແກມເມີ, ໃຊ້ສະແກມເມີຈົນວ່າບ້ານເມືອງກໍຢູ່ບໍ່ໄດ້ແລ້ວດຽວນີ້ນະ. ຄັນຢູ່ບໍ່ໄດ້ກິນບໍ່ເປັນກໍຕ້ອງຂາຍຕົວ. 100 ນີ້ ຂ້ອຍນອນຢູ່ເສີຍໆ, 500,000 ນີ້